那边十倍了。我听到没叫叫人家讲。北京的你的吧，咱要去的留不下我。没家。Thank you.
现在把这个来说，哎，过来。好了，有票。好啊。妈的，肚子里吧。行，我看了，我来一下。啊，我没有，我看了。那那个报不着，报不着，今天报不着。你们弄嘛？我们弄，我嘛不弄。再来。你都不要讲。哎我没来电了，来我那了。我往北京都没来。Thank you.
ကိုရံကိုကိုရံကိုတော့မှတူတာတက်လို့ရမှာပါနော်သူကကိုဆိုင်တော့မှကိုမိုမင်းတက်လို့ရမှာကောင်းပါလေကိုမုံမင ကောင်းပါလေကျော်ဆက်ပြီးခလာနော်ရဲလို့မြန်ဝင်ထားပါဘာဖြစ်လဲကာဆက်ရှိပါလေဘုံမေပါကဘုံမေရော38ပေးထားပါလေဘုံမေအလာပေးဟောလာရင်ချက်လေးလုံးပေးပါဦးတော့ဥစ္စာကဘုရားမာမောင်ဘုရားဒါလုံးမှာတော့ဘုရားဒါလုံးမှာဒါစားမှာမြေမြောက်ဘုရားလည်းပါဘူးကျွန်တော်ကနက်နက်ပြောခါရရပါဘာမလဲဘာလို့ပြောရလဲမမဘယ်ရှိလားတော်တော်တော့တော့စကနအောင်ရပါစကနဝတာတွန်းလေခိုင်းကြည့်လေအနည်းလေးဆက်ကပြစ်ဖက်မှာပြစ်ဖက်လဲအာမေဝေးပေါ်ပေးလာလေဝေးပေါ်လေပေးရမလားဒါရင်ရှယ်လေးနဲ့လုပ်ပေးပါဒါရင်ရှယ်လေးကိုညီပေးကြပါခုနှစ်ပေးဆက်ပွဲကောင်းလေးပါတိတာပိုက်တဲ့ရိုက်တဲ့ပါဒိုင်းစစ်ပကောင်းတယ်လို့ပြောတာလို့ကောင်းတယ်ပြောတာကောင်းတယ်လို့ပြောတာဖကစစ်နိုင်ပါကိုစားစေလေးပဲထောင်ကြီးပဲကောင်းပါဘုမင်းကောင်းပါဘုမင်းကောင်းဆိုပြီးအောင်ပါလေနားလို့ပြောနေတာလည်းမလားအဲ့တော့ဒီနေ့တူတယ်။ဒီဒါလုံးမတာသားပါတော့။လည်းဝင်ရတယ်ကို။ညတာညတာငါ့ကို။ဒါလုံးပြဆက်ဆက်မလုံးတော့တော့ဆောတာညတာငါ့တာရင်ညတာငါ့ပါပဲ။နင်းနေနေကဘာမှမပြောတော့ချုံတာ။ညတာညတာငါ့ကိုမတော့ဒါလုံးမတာသား။ပြင်းလို့နေတာပြင်ရတယ်။အဲ့ချက်လေးနဲ့ကိုညီပေးကြပါဦး။မကတော့79ပါ။ကိုမိုးမဲ။ဟေး။လို့ပြန်လောက်လိုက်ကြတယ်။အေးထောင်ကြီးပဲ။ကောင်းတယ်ကောင်းတယ်လေ။ဝါကောင်းတယ်။26ရောက်မင်္ဂလာပါ။ဒီရင်မတိုင်းတဲ့ဒီရင်တိုင်းလေ။ရအောင်။ရှုံးလာရေးမကြည့်တော့စိတ်ကောင်းပါရင်ပါလေ။ကိုဆိုင်ကိုကိုရံကုန်ထိန်းထားတယ်။ကိုရံကုန်ထောင်ထားတယ်။အေးစေးပဲ။အေးစေးနေဒါကိုဆိုင်ကိုမိုးမင်းကောင်းပါလေ။ကိုယ်ကကိုရံကုန်ထောင်ထားတဲ့တူတာပါလာပါပြီကိုယ်ကိုဆိုင်မဲ့ကိုမုံမင်းကောင်းပါလေ30လောက်မင်္ဂလာပါလမ်းရှေ့နေကိုကြီးပေးကြပါဆားမဲ့ကိုဝင်ထိုးလေဆားမဲ့ဝင်မှတ်ရရမကတော့7လက်ပါဝမ်းပြွက်ပါလေတော်သားမြေလာကြတယ်ယူပွားတော့အခါရှိမှာဟောမကတော့81ပါဘုံမောင်ကဘာမလဲဘုံမောင်ကအဲမိမလည်းပါတယ်မိမကငါးခက်ပတ်တွေမမေဝယ်ကြည့်ရဝေဝေဆက်ကြည့်ဝေရောသာမန်ဘောတာလားဆောက်ကြည့်ဝေမရဘူးဒီစီတွေပဲဆောက်
ไม่จะเชื่อไปเลยก้องมาเลยกูมุ้งเองก้องโดมเองอย่าก้องเราดูนี่เองมาเกิดตู้ไอ้บ้าไม่เอาไม่เอาดูมาใหญ่ดีกว่าก็ไม่ปีมันจับเจ็บเราเลยตัวเองงาดองเป็นอะไรชีลามาเปล่าเนี่ยก็มากูใส่กูต้องกูใส่ก้องมาเลยโมเมนชาเลยชาเลยเจ็ดเลยกูโมเมนเลยอ่ะมากูโมเมนมาเอาอย่างเดียวมาก็เราเอ็ดดูอ่ะเนี่ยเนาะต้องสับบุหรี่ใช่ไหมเนาะไล่เรื่องเดียวข้าวจีข้าวเหนียวมาเลยกูยังคงข้าวใหม่เฮ้ยกูเอ๋ยเฮ้ยโอ้ยเดี๋ยวเฮ้ยมาเนี่ยเนี่ยตั้งเนี่ยอะไรไอ้ตัวอยู่ไอ้กูใส่ก้มอ่ะวะว้าวไปเลยอ่ะว้าวก้มเลยก้มมาเลยอาจารย์ก้มน้องมาดูเลยเอ๊ะชอบเลยอ่ะอ๋ออ๋อเนี่ยแฟนท้ายเย่คุยปุ๋ยจีโน่วะจีโน่เย่บ้างโอ้มาดูจ้าชาวเล่ชาวเล่เฮ้ยใช่ก้องมาเลยโซรามาป้อนเลยมาป้อนเลยโซรากูเบี้ยวเนี่ยจะเชื่อแล้วเขาบอกเลยกูจะเชื่อไหมไปอ่ะไปอ่ะไปอ่ะป่ะยูว่าสิจะคุยไปดอนเบบัวกูตัวนี้เนี่ยลุกแค่ยูว่าน่าจะบ่าละก้าวน่ะรู้หมดเลยรู้หมดเลยชินทำไมจะรู้หมดเลยกูโมไม่ลุกไปเลยตรงตรงอ่ะเหรอกูอ๋อเย่ชุบเลยเย่ก็ยินเลยเหรอเนาะอาเป็นเนาะตอนนี้เนาะซ้อนแท้เย่ไม่ไม่ไม่อาเป็นเนาะตอนนี้ก็ไม่รู้เหมือนกันนะไปก็5บิชิง5บิชิงอ่ะตีมูเอซี่ฮะล่วงน่ะวีลานดิวะเอ้ยเชลีเนี่ยกูหนีไปจ้ะบ่เนาะโมเมโอ้ได้มากว่าดิเนี่ยเลยปาเลยอ่ะดิชินโชลุยอ่ะโชลุยอ่ะไป92อ่ะต้องได้เชียวมิงลาบ้านเนาะเอ๊ะลูกมาที่ได้บ้านอยู่ฉันเอาตันละมาละตู้ไหนมาได้ได้ได้
妈个烟嘛，就要到偏来吧嘞。不在高嘛？没没，广州嘛。他回家去了，他没把我养出来，那得别提。别提别提，不可能。好嘛的。我带了，带你外边，带你带了来了，就呗，都他第二回见。我们喂，阿妈姐姐，好嘛嘞，我呢，全部里阿罗，那不然嘛，都我母妹奥米会吧，困难背嘛，看他一瞧你了，他摆出来，干啥子招呢？不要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 ！你走路多少呀？东东柏林的，别没有，继续回家吧，那东东柏林。